ဒီဘက်ကံကကြည့်လို့တော့ဟိုဘက်ကံမဟုတ်ဘူးပြပြသားသားလည်းမမြင်ဘူး
मैं मैं सोई ना मा वुई डे तो जाओ खा वादा डाली वे मिया हो मजा ओ मजा जरा बाबिलो जी जगलों ने तोंगले सुरो नहीं बन जाऊं जो ये नारिया मजा रो योलो नाम ले वू सुराओ जो चना पलाव जो जो ते तो वो मापाव नहीं जा नाम ले जा ताजा मलो ผู้เป็นกันเนี่ยตบาวะดีที่เป็นกันนี่จี้มั้ยซื้อยินซี้ได้คาแล้วเวมုံวาวะเวเมียได้ย่อတော့มั้ยลั้นพี่တော့ပြောခြင်းซื้อခြင်းเลยဆိုရင်လည်းပဲဘယ်လိုမှခေါ်မကြအောင်မကြအဲ့လိုဖြစ်ဒါကြောင့်မလို့နိဗ္ဗာန်အကြောင်းကိုနားထောင်တဲ့အခါမှာပါရတစ်ဖက်ကံဆိုတဲ့ဥပမာလေးနဲ့မြတ်စွာဘုရားကထုတ်ပြတစ်ဖက်ကံရဲ့တဘာဝအတိုင်းမဲ့ ဝေးကွာလုံးတဲ့အတွက်ကြောင့်ပြောလို့လည်းပဲတုံတန်မကြားနိုင်ရဘူးဆိုတဲ့အခြေအနေအဲ့ဒါကိုဒီနိဗ္ဗာန်နဲ့ပတ်သက်တဲ့အကြောင်းအရာကိုရှေတုံးကဆရာတော်ကြီးတွေပေါ့လေတကယ်ထင်ရှားတဲ့ဆရာတော်ကြီးဆိုရင်တော့မဟုတ်ဆရာတော်ကြီးပေါ့မဟုတ်ဆရာတော်ကြီးကသူညင်းညူဘူးတယ်လို့ခေါ်မှာပေါ့ နိဗ္ဗာန်ကြောင့်ပြောမယ်အစားဆံအိတ်ကြီးပဲပြေးပြီးတော့ထမ်းလိုက်ခြင်းပါတယ်လို့သူကအဲ့ဒါလို့ပြောဘူးတယ်။ဘာဖြစ်လို့လဲဆိုတော့ပြောရတာပြောတဲ့ပုဂ္ဂိုလ်ကပြောပြီးမယ်နားထောင်တဲ့ပုဂ္ဂိုလ်ကခုနပြောသလိုခေါ်မကြအောင်မကြနားမလည်နိုင်တော့ပြောရတာပင်ပန်းတယ်။ဆံအိတ်ထမ်းရတာတက်တော့ဘယ်လိုဖြစ်မလဲ။ပို့ပြီးတော့ပင်ပန်းတယ်ဒါကြောင့်မလို့နိဗ္ဗာန်ကြောင့်ပြောမယ်အစားဆံအိတ
ကျောင်းကိုပြောမယ်စားကြာမီကိုပဲပြေးဆွဲလိုက်တာကောင်းတယ်ဟုတ်မယ်လို့ဒီလိုလည်းပဲပြောခဲ့ဘူးတယ်ကြာမီဆွဲရင်ကြာကြိုက်ဒုက္ခရောက်မလားမရောက်ဘူးလားရောက်တယ်အဲ့ဒီတဲ့ပို့ပြီးတော့နိဗ္ဗာန်ကြောင်းပြောတာခက်တယ်ကျောက်စရာလဲကောင်းတယ်ဆိုတဲ့သဘောပေါ့ ญาติว่าพระญาติตบอเตียะကိုတည်စေခြင်းလို့၄စင်ခြင်းနဲ့ကဘာတသိန်းသူပါရမီတွေဖြည့်ပြီးတော့လောကလူသားတွေနိဗ္ဗာန်ဆိုတဲ့ငြိမ်းမှုနားလည်အောင်သူရဲ့၄၅ဝါကာလပတ်လုံးဟောခဲ့တဲ့တရားတို့ရဲ့နောက်ဆုံးပန်းတိုင်ဟာဒီသဘောတရားဆိုတော့ဒီကြောင့်မပြောလို့လည်းမရခဲရဆိုရင်နိဗ္ဗာန်ဘာဖြစ်လို့ခက်နေရတယ်လဲ ဘာဖြစ်လို့ခဲနေရတယ်လဲဆိုတော့ရှင်းနာကတော့ပြောခဲ့တယ်မိမိတို့နေထိုင်မှုမျိုးဆိုပုံနဲ့နိဗ္ဗာန်တဘာဝနဲ့ဆန့်ကျင်ပဲဖြစ်လုံးလုံးမတူတဲ့အတွက်ကြောင့်အဲ့ဒါခက်ဒါဆိုလို့ရှိရင်နိဗ္ဗာန်တဘောကိုနားလည်ဖို့အတွက်ခက်တယ်လို့ပြောပေမဲ့နားမလဲနိုင်ဘူးလို့တော့မပြောခဲ့ပါဘူးခဲခဲရင်းတော့နားလည်ရလိမ့်မယ် အဲ့ဒီခဲခဲရင်းရင်းနားလည်တယ်ဆိုတာကလည်းပဲမိမိတို့မှာနားလည်နိုင်တဲ့ဉာဏ်ရှိအောင်ပါပေါ့ဉာဏ်မရှိရင်တော့ဘယ်လိုမှနားမလည်နိုင်ပါဘူးဒါဆိုရင်နိဗ္ဗာန်ကိုနားလည်ဖို့အတွက်သူနဲ့ဆန့်ကျင်ပဲအခြေအနေတွေကိုအရင်ဆုံးသဘောပေါက်ပါသူနဲ့ဆန့်ကျင်ဘက်ကဘယ်လူတွေကများဆန့်ကျင်နေကြတယ်လဲဘယ်လိုအခြေအနေမျိုးတွေကဆန့်ကျင်နေကြတယ်လဲ အဲ့ဒီကနေထောက်ပြီးတော့ပြန်လှည့်ပြီးတော့ကြည့်ရတယ်။လောကမှာဆန့်ကျင်ဘက်အခြေအနေဟာရှိတယ်။ဆန့်ကျင်ဘက်အခြေအနေဆိုတာဒီဟာလို့ပြောလိုက်ရင်ဟိုဟာမဟုတ်ဘူးဆိုတဲ့သဘော။ရာဟုတုနှစ်ခုကိုဒီပစ္စည်းပါဆိုရင်ဟိုပစ္စည်းမဟုတ်ဘူးဆိုတဲ့သဘောပေါ့။ဆန့်ကျင်ဘက်ပြောင်းပြန်ယူရတဲ့အခြေအနေ။ အဲ့လိုပြောင်းပြန်ယူရတဲ့အခြေအနေနဲ့ပြန်ကြည့်နိုင်ရင်ခုနိဗ္ဗာန်ဆိုတာကိုသဘောပေါက်နိုင်တယ်။ဒါတော့နိဗ္ဗာန်နဲ့ဝေးကွာနေသူတွေနိဗ္ဗာန်နဲ့ဆန့်ကျင်နေသူတွေနိဗ္ဗာန်ပျောက်နေသူတွေဟာဘသူတွေလဲလို့အဲ့ဒါကိုအရင်ဆုံးကြည့်ရတယ်။တဘာဝတရားတွေကိုသိချင်တဲ့အခါမှာတဘာဝတရားဟာတိုက်ရိုက်ပြောလို့မရဘူး။ပုဂ္ဂိုလ်တ္တဝါခုပြီးတော့ပြောရ ပုဂ္ဂိုလ်တ္တဝါနဲ့ခုပြီးတော့နမူနာပြပြီးတော့အဲ့ဒါလိုပြောတော့မှ
account ထဲ ਨੇ ကိုင်မီပြောတော့မှာ account ထဲ မရှိတဲ့ဟာကိုခတ်မှန်းကြည့်လို့ရ ပုဂ္ဂိုလ် တ္တဝါ account ထဲ နေအဖြစ်မြင်ရတယ် အဲ့ဒီ account ထဲ အဖြစ်မြင်ရတဲ့ ပုဂ္ဂိုလ် တ္တဝါ ကိုထိုးပြပြီးတော့မှာ account ထဲ မရှိတဲ့ သဘာဝ တရားကို နားလည်အောင် ပြောရ ဒါကြောင့်မလို့ အခု နိဗ္ဗာန် နဲ့ ဆန့်ကျင်နေတဲ့ သဘော တရားတွေကို ပြောချင်တော့ ပုဂ္ဂိုလ်တ္တဝါအနေနဲ့ထောက်ပြပြီးတော့ပြောမှာဖြစ်ပုဂ္ဂိုလ်တ္တဝါအနေနဲ့ထောက်ပြတဲ့အခါနိဗ္ဗာန်နဲ့ဆန့်ကျင်နေတဲ့ပုဂ္ဂိုလ်တ္တဝါနှစ်မျိုးတွေ့ရလူမိုက်တိရိစ္ဆာန်နိဗ္ဗာန်စကားလွန်နာခာဤရဲ့လူမိုက်တိရိစ္ဆာန်နိဗ္ဗာန်စကားလွန်နာခာဤနိဗ္ဗာန်ဆိုတဲ့ငြိမ်းအေးမှုနဲ့ဆန့်ကျင်နေတဲ့ပုဂ္ဂိုလ်ဟာတ္တဝါနှစ်မျိုးရှိတယ် လူမိုက်တယ်တရိစ္ဆာန်လူမိုက်တရိစ္ဆာန်နိဗ္ဗာန်စကားလွန်နာခာဤနာကြားတော့မကြားခြင်းနိဗ္ဗာန်ဆိုတဲ့သဘောတရားကိုမပြောနဲ့နိဗ္ဗာန်ဆိုတဲ့အတန်တော်မှမကြားခြင်းကြောင့်နိဗ္ဗာန်နဲ့ဝေဝေးကနေခြင်းကြဘသူတွေလဲဆိုရင်လူမိုက်နဲ့တရိစ္ဆာန်နားခါတယ်ဆိုတာနားမထောင်ခြင်းတာမကြားခြင်းတာ သဘောတရားရောက်ဖို့ဝေးတော့အတန်လေးတော့မှမကြားခြင်းအခုနိဗ္ဗာန်ဆိုတဲ့သကလုံးဟာလူတိုင်းသိပါတယ်တရားပွဲတွေမှာစကြညာတဲ့ဟိုပါဘောနိဗ္ဗာန်ရောက်ကြောင်းတရားဆိုပြီးတော့ကြညာကြနိဗ္ဗာန်ကိုရင်ညွှန်းပြီးတော့လည်းပဲတရားပွဲတွေမှာမဲ့လုံးပေးတယ်အထူးတရားပွဲဆိုပြီးတော့ ပါပေးလေမဲ့လုံးပေးတာဒီနိဗ္ဗာန်ဆိုတဲ့သကလုံးနဲ့လူတွေကိုဆွဲဆောင်ကြမဲ့လုံးပေးတာပေါ့အဲလူမိုက်တွေတရိစ္ဆာန်တွေကတော့အခုနိဗ္ဗာန်ဆိုတဲ့သကလုံးလောက်တောင်မှသူတို့မကြားခြင်းကြောင့်ဒါမှအပြင်ဗုဒ္ဓဘာသာတွေအနေနဲ့ကတော့အခုနိဗ္ဗာန်ဆိုတဲ့မဲ့လုံးလေးနဲ့တရားတွေနာကြသို့တော်အဲ့ဒီ တရားပွဲမှာကြော်ညာတဲ့နိဗ္ဗာန်တို့ခေါင်းနေတဲ့တရားတွေပေါ့လေများသောအားဖြင့်တွေ့ရတာကသကလုံးအနေနဲ့ပဲတွေ့ရနိဗ္ဗာန်ဟာနားမလဲတဲ့အတွက်ကြောင့်နိဗ္ဗာန်ပျောက်နိဗ္ဗာန်နားမလဲနိဗ္ဗာန်ကွယ်တယ်လို့ဒီလိုသုံးတယ်သကလုံးအနေနဲ့ပဲရှိတယ်မဲ့လုံးတစ်ခုအနေနဲ့ပဲရှိတယ်သို့တော့ နိဗ္ဗာန်ဟာလုံလုံပျောက်ဘယ်နေရာမှာပဲကြည့်ကြည့်ဘယ်တရားပွဲမှာပဲကြည့်ကြည့်ပေါ့တော်တော်များများဟာတော်တော်များများဆိုလည်းပဲအကုန်လုံးလောက်နီးနီးပါပဲကိုတော်တော်တော့ကဒီမှာရန်ကုန်မှာတရားတစ်ပွဲလာဟောဖြစ်တယ်အဲဒီမှာလူရင်းချိန်လေးရပါပြောချင်တာလဲဆိုတော့ တရားရဖို့ကိစ္စမှာဘယ်ဟာတွေကတရားလဲဘုရားကရတ္တညာထိုက်တဲ့တရားကိုထုတ်ပြထားတယ်သူတော်ကောင်းတရား5ခုပေါ့သူတော်ကောင်းတရား5ခုကတဏ္ဍာတိလသုတ္တစာကပညာဆိုပြီးတော့5ခုအဲ့ဒီမှာနောက်ထပ်အချက်အကျောက်ဆိုတဲ့ ပိရိဩဒဘတရား2ခုထပ်ထည့်ရင်5ခုဖြစ်သွားတယ်အဓိကကတော့ပဋ္ဌာန်းဒေသနာတော်မှာထုတ်ပြထားတာ5ခုတွေ့ရတဏ္ဍာတိလသုတ္တစာကပညာကုသိုလ်ကောင်းမှုဖြစ်ဖို့အတွက်အဲ့ဒီသူတော်ကောင်းတရား5ခုထဲမှာတရားနာတဲ့ပုဂ္ဂိုလ်တွေကယုံကြည်ကြတဲ့တရားသိအားကောင်းတာခုနပြောတဲ့မဲ့လုံးလေးကြောင်းတော်၎င်းသို့မဟုတ်ရိုးရိုးမိမိတို့ရဲ့ပင်ကိုယ်စိတ်ရင်းနဲ့တော်၎င်း တရာတရားနဲ့တရားပွဲတွေနာကြအခုလိုသင်္นานနေလည်းပဲဒါတရာတရားဆိုတဲ့ယုံကြည်မှုတရာတရားနဲ့လာကြတာကြီးညိုတဲ့တရာတရားနဲ့လာကြအဲ့ဒီတရာတရားတစ်ခုတည်းနဲ့ကိစ္စပြီးသလားဆိုတော့ဘုရားကဟောထားတဲ့သကလုံးထဲမှာဒီတလုံးထဲနဲ့ကိစ္စမပြီးဘူးယုံကြည်မှုတစ်ခုတည်းနဲ့ကိစ္စမပြီးဘူးကြီးညိုနှုံယုံတဲ့ကိစ္စမပြီးဘူးသဘောကျနေုံနဲ့ကိစ္စမပြီးဘူး အဲ့ဒီနောက်မှာတဒ္ဒရဲ့နောက်မှာသီလတို့သုတတို့ဇာကတို့ပညာတို့ဆိုတဲ့
ญาณญาณไถ่เตเตยาฤทธิ์ศีลศีลไถ่เตเตยาฤทธิ์ศีลฤทธิ์เวจามาอสงตัดเลยส่วนไอ้ปัญญาจะต้องมาอสงตัดเตยาบริมาเตยาฮ้อได้ปกกว่าเตยานาได้ปกกฤทธิ์โกตระเตยาตุ๊ดได้อ๋อฮ้อจักเตยานาได้ปกกฤทธิ์ก็เลยอาเตไปแล้วจีนะอายะไปแล้วตระเตยาฤทธิ์แตกจักโดยตลอดอติญญังก็ทูไปแล้วไม่ลาอู ก็จะนานาพ่อแม่ดานะสระตีตีดาเวลูกนี่จะดาหมวยเรกะลูกนี่จะดากะเลเลียซะเอเตยาเวมาตวานาတော့ปูลูเจินล่ะบาอากาวนาตระเตยาอากาวนาลูดัดดาတော့นโกเรกะลูดัดปีดาเวบาปัญญามาไม่ดูตีลาสระแล้วเวอุบงนี่ไรตีลาอยู่จักตีลาอยู่ดากะเลเลตีดาเวลูจีเลตีดา เออทีละจองชี้มวนพี่รอฮ้อจ้ะเออสาริตฤวาริตฤสาชิติဖြစ်หมดมีบาเจตสุสัพโพฤฎาฤฮ้อจ้ะอะตระฎิยฤตึกอากောင်းอติญญาฤตึกปิดาเวโกมีบาโกลุจุยามาโรลูวะตังอามาโรโกจินฎิยฤโกจินวุฎิสောက်ติยามาโรสောင့်ทะยามาโรสระติปิดาเวอติญญาโพธุสระ ไม่ดูดาบิเมอาเตเสียแค่มาลุกขึ้นได้ยินเสียดิปอล่ะตระเตยาတော့อากောင်းเนี่ยปัญญาတော့บ่มาไม่ดูเอ้อล่ะส่วนยิงอกูอกางเตยาก็บนบ้าแหละงาบ้าโกยะดาก็ตะบ้าแหละอกางกုံกะล่ะสรอกไม่กုံอกางไม่กုံยิงซ้อมทูเปลี่ยนเล่ไล่สรอกไอ้เตยาเว้มากะเลเตยาเปล่าแหละอกုံไม่กางหมูแหละอกางไม่กုံยิงบ่เปลี่ยนผิดแหละ ไอ้เตียาเว้มันเนี่ยอกုံบ่รู้ผิดไม่กางหมูบ่รู้อกုံไม่กางน่ะอกางไม่กုံเนาะอกางกုံอ๋องเปล่าไหนเนาะมาอกางกုံอ๋องย่าเนาะมาอกางกုံอ๋องย่าเนาะมาอกางซုံตัวเนาะมาไอ้เตียาบ่ผิดมั้ยอกางซုံเตียาผิดมั้ยปัญญาหยอดเนาะมาอกางหาบ่ผิดมั้ยซုံเนี่ยตระเตียาตะคู่เเละเนี่ยเนาะอกางหากုံน่ะล่ะ อกางไม่กုံยินไอ้ตระเตียตู้แต่ผู้ด้วยเปลาะนี่เเละเตียมันเเม่ดีอกုံไม่กองสัญญะเวชินนี่เนี่ยเปลี่ยนแห่พี่รออยู่อะเเละลูกคุณน่ะโตว่าดาอติญญ์ปัญญาตู้ผู้ด้วยเฉ็ดเฉ็ดเวลูกเดียวก็ไม่กองมาอูลูกเปลาะไล่ยินไอ้นี่ไม่กองน่ะโหกูว่าช่องพี่รอดาเผ่ไล่ยินกองน่ะโหตุ้ยะเมย์สุดา เอ้อหลุติยินเอ้อน่ะญานลุขอเลยพระยาเล็ดแท้ก็พระยาก็ไอ้นี้สนิทกูอมายิตรงเลยพระยาเล็ดแท้ตรงอ่ะเดวราหาไม่หุดาลุบีไม่ก้าวหน้าจั่นบีဆိုရင်ပြင်းမှုပေါ်လာတဲ့အခါမှာဘုရားကထောက်ပြအခုမှတွေမဟုတ်ပါဘူးရှေ့တွေကလည်းပဲအထုံကပါခဲ့ပြီးသူမကောင်းလာတာကြာပါပြီဆိုပြီးတော့မကောင်းတဲ့အခြေအနေကိုထောက်ပြဘာဖြစ်လို့ထောက်ပြတာလဲဆိုတော့ ไอ้มะก้าวเนี่ยเฉยนี่โหช่องไล่ยินบาเปลี่ยนผิดก้าวเนี่ยเฉยนี่ผิดผู้ด้วยทอดปยาดาแต่ๆอเป็ดเปล่าจริงโหลทอดปยาดาไม่ถูกเอ้อเราตบอปอกแค่ยินญานมั้ยอ่าพระยากว่าดูเหมียวไม่ก้าวหน้าอีเปียวนี่เลยส่วนพระบ่อเป็ดติงดูเหมียวไม่ก้าวหน้าเปียวดาไม่ถูกอะไรไม่ก้าวหน้าดีดูเหมียวผิดตาโกกูก็ติงกั้นสาอยู่พี่รอกูไม่ผิดผู้ส่วนยินไม่ก้าวหน้าไม่ผิดบาผิด ก้าวหน้าผิดเอ้อหลุปัญญายาสีจินลูกพระองค์ก็ทอดปยาดอะเจ้าไม่รู้คุณน่ะตรงว่าပြောแก่เลยอกางไม่กုံยินอกုံไม่กองกูตะเวเหล่ๆเนี่ยอะกูเตียาเว้ยนี่มาด้วยอ่ะอกางหาอกုံที่ไม่อยากจ้ะไนบันสระแล้วเว้ยสกะลงนี้ตะคู่เนี่ยแม่ลงนี้ตะคู่อณีเนี่ยเว้ยมีณีอ่ะตะเกลุอกูပြောดาโห ตบอไม่จ๋าบ่อูสอยิงไอ้เตียาฤตวานาจีเตียาเวไรตวาจีจีนิพพานตบอโกน้ําแมเลเด้ด้วยจ้องนิพพานน้ําแมเลนิพพานหากวยเนี่ยเด้ลงๆอยู่เปี่ยวเนี่ยดาใบแม้เตียาเวฤมาลูฤเจ็ดๆโดเหนียวสีก้าจ้ะตะเกเตียาเวมาลูตาอะมะราโกตินนั้นเนี่ยสายเตียาเวเนี่ยฉิ่นจีตินนั้นมาบ่มาไม่ชื่อเตียาเวมาลูฤอะมะยีบ่อากองเลยตระเตียอากองจ้ะ ตลอดคุณน่ะอนิจจาระปัญญานี่เนี่ยก็นิพพานโดยแต่สกะลงเนี่ยปัดเสร็จพี่แล้วสกะลงแม้ရှိတယ်แม้ลงทุกข์อนิเนี่ยပဲရှိแต่ทีนี้တော့ဒါပြင်ဘာဖြစ်လို့ဒီလိုนิพพานเปี่ยวနေလဲนิพพานน้ําမလဲလို့นิพพานหาเปี่ยวเนี่ย
Nibbana ba lo piao le. Nibbana nam le, Nibbana kwe yi le. Long long piao ba. Saka long ni ne be jian me, me long ni ne be jian me. Long wa wo piao ni de tabo de ya ga. Dazo yin di Nibbana su de tabo de ya go na le bo duwe. Na le roma Nibbana po ma wu. Na le bo duwe. Balu miya na le am le. Zaro wa piao ge. ไอ้ขะเทเรบาเบลุขะเลสไรไม่ดูโกยอเนอภิหมู่อจิเนนิพพานตบาวะเนี่ยไม่ดูโลขะดาดูโลชิยล้วยๆเลยแกดิโลนิพพานโกดิโลตบาวะไม่ดูราโกบลุเมียนาเลยอ่ะมะเลยสรอกคุณน่ะเราอ่ะปกโกตัตตวะนี้เนี่ยไกลจิเนี่ยนิพพานโกเวเวกะนี่ช่างบ้งนี่ล่ะไม่ดูเลยแหละลูไม้เนี่ยตริษันเออลุไม้เนี่ยตริษันฮะนิพพานเนี่ยเวณีเลยสรลุไม้ไม่หอบกูตริษันไม่หอบกูส่วนนิพพานเนี่ยหนีတော့มั้ยนิพพานก็หน้าเลยတော့ဒါဆိုရင်လူไม้တွေရဲ့သဘာဝเนี่ยตริษันတွေရဲ့သဘာဝကိုလေ့လာတော့มาဗောသူတို့ရဲ့သဘာဝဒီနိဗ္ဗာန်เนี่ยဆန့်ကျင်ဘက်ဆိုတော့လူไม้တွေตริษันတွေရဲ့အခြေအနေကိုကြည့်လိုက်ရင်သူတို့ဘယ်လိုများဖြစ်နေကြတယ်လဲဘယ်လိုများရှိနေကြတယ်လဲ အဲ့ဒါကိုသိရင်သူ့ရဲ့ဆန့်ကျင်ဘက်နိဗ္ဗာန်ကိုသိမလားမသိဘူးလားသိလိမ့်မယ်ဆန့်ကျင်ဘက်ကိုယူရတာဒါတိုင်းပြောလို့မရဘူးနိဗ္ဗာန်ဟာခက်ခဲနဲ့နေတဲ့အတွက်တိုက်ရိုက်ကြီးဘယ်လိုမှပြောလို့မရတာဒါကြောင့်ရှေ့ဆရာတော်ကြီးတွေရောဆရာတော်ဟုတ်တာရောမဟုတ်တာရောသွားပြီးတော့ဒီနိဗ္ဗာန်နဲ့ပတ်သက်ပြီးရှောက်ထားကြည့်ပြောရတာအလွန်ခက်ပြောလဲပြောနိုင်တဲ့ပုဂ္ဂိုလ်ဖြစ်
ဒီဘက်ကြောင့်မတိတဲ့ပုဂ္ဂိုလ်အတွက်ကတော့ဖို့ခက်တယ်တိတဲ့ပုဂ္ဂိုလ်တော့မှပြောရတာခက်တယ်ခေတ္တဆိုလို့ရှိရင်အခုစမ်းကျင်ဘက်အခြေအနေမှာလူမိုက်နဲ့တရိစ္ဆာန်ဒီနိဗ္ဗာန်နဲ့ဝေးကွာတဲ့ပုဂ္ဂိုလ်တွေဆိုတော့လူမိုက်တွေရဲ့သဘာဝကြည့်ပေါ့လူမိုက်တွေရဲ့သဘာဝဆိုတာလူမိုက်ဆိုတာကမလိုလူမျိုးကိုလူမိုက်လဲဆိုတာတစ်ခါပြန်ထုတ်အောင်မှာ ဘုရားမင်္ဂလာတရားမှာလူမိုက်အကြောင်းကိုပြောပြထားတာရှိတယ်။အာဒေဝနာဇဘာလာနံဆိုတဲ့မင်္ဂလာတရားမှာလူမိုက်ကိုဘယ်လိုပုံစံထုတ်ခဲ့သလဲ။ကလေးတွေသိတဲ့လူမိုက်ကတော့အာမူးနေရန်နေအော်ဟစ်ဆဲဆိုနေထိုးနေကြိတ်နေရင်ဒါလူမိုက်ပေါ့။ရုပ်ကျင်ဇာတ်ကားတွေထဲမှာတွေ့တယ်လူချမ်းဆိုရင်ဒါလူမိုက်ပေါ့။ကဲတာမန်အားဖြင့် ဘုရားဟောတာတဲ့လူမိုက်ကြတော့ဘယ်လိုဟာမျိုးလူမိုက်လို့ခေါ်တယ်လဲဆိုရင်မင်္ဂလာတရားတော့ကပြောခဲ့ပြီးပြီဒီထဲမှာပါလားမသိဘယ်လိုလူမျိုးလူမိုက်လို့ငင်္ဂါလေးနဲ့ဘယ်လိုပြောခဲ့ဘုမမမိတော့အဲ့တော့လူမိုက်ဆိုတာသူကတရားကင်းညာလူမိုက်အာရှောင်ရှားမင်္ဂလာဒါပထမအဆုံးပြောခဲ့တဲ့မင်္ဂလာပဲအဲ့လိုမေ့ပလိုက်တာဟုတ်လား ဘလို့ဟာလူမိုက်လဲတရားကင်းရင်လူမိုက်အဲ့တော့အဲ့မှာတရားကင်းတဲ့စကားကဘုရားဟောထားတဲ့တရားမှာခုနကတုန်းကသူတော်ကောင်းတရားသာသာပြုလို့ရမယ်တရားလေး၃မျိုးဘုရားထုတ်ပြထားတယ်ဒါတွေလည်းပြောခဲ့ပြီးပါပြီတော်တော်များများပဲပြုလို့ရမယ်တရားဟာဗုဒ္ဓဘာသာဝင်တွေပြုလို့ရမယ်တရားဟာဒါနတရားသီလတရားဘာဝနာတရားအချို့၃မျိုးရှိဒါနသီလဘာဝနာတရား၃ခုကပြုလို့ရင် တရားမကင်းဘူးလို့ပြောလို့ရတယ်။ဒါနာတော့ရှိပါပြီ။သီလနဲ့ဘာဝနာမှုမလုပ်တဲ့ပုဂ္ဂိုလ်ဟာဒါနတရားတော့မကင်းဘူး။သီလတရားကင်းတယ်ဘာဝနာတရားကင်းတယ်။တရားကင်းရင်ပဲစင်းနေရောက်လူမိုက်စင်းနေရောက်မယ်။နောက်တစ်ခါအဲသီလတော့လုံုံပါတယ်တွန့်တိုလိုက်တာလည်းလွန်ရောတရားဘာဝနာလည်းအားမထုတ်ဘူးဆိုရင်တရားသုံးခုရှိတဲ့ထဲကတရားတစ်ခုပဲရှိတယ်နှစ်ခုဟာ กินนี่แหละเอ้อล่ะเว้ยเบญจีนเนี่ยหยอดหลุมไม้จีนเนี่ยเตยก็อ้าทุบไปเตยก็นิมิญญามีเสร็จไตก็อ้าทุบเดหลูก็ตะมาแล้วต้นหลุเดทีละจ้ะก็เลยไม่หลုံมุโซยดาณะเนี่ยทีละเตยกินเนี่ยด้วยตูแล้วเว้ยเบญจีนเนี่ยหยอดหลุมไม้จีนเนี่ยหยอดเด้เอ้อเตยกินเนี่ยหลุมไม้ซะรอเตยต้องกุลงเนี่ยไม่กินไม่กว่าปิสุณีเองไอ้โดมมาหลุเลยมาขึ้นมาเกลียวดาหาหลุมไม้โก နိဗ္ဗာန်နဲ့ပတ်သက်ပြီးနိဗ္ဗာန်ကိုပြောချင်လို့လူမိုက်ကိုထုတ်တာအဲ့ဒီလူမိုက်မျိုးဟာနိဗ္ဗာန်နဲ့ဝေးသလားမဝေးဘူးလားနိဗ္ဗာန်စကားတော့မကြားချင်ဘူးနားခါရတဲ့အတွက်
လူမိုက်ဆိုတာကအခုတရားကင်းရင်လူမိုက်လို့ပြောတဲ့အတွက်ကြောင့်သူကသူအသက်ကြီးကြီးမကြီးကြီးကြီးတရားအားထုတ်ထုတ်မထုတ်ထုတ်ထုတ်ဒါနလည်းလိုနေတယ်သီလလည်းလိုနေတယ်ဘာဝနာမှုလည်းလိုနေတယ်ဒါနသီလရှိပြီဘာဝနာလိုတယ်ဘာဝနာရှိပြီဒါနသီလလိုတယ်သီလရှိပြီတော့ဒါနနဲ့ဘာဝနာလိုတယ်ဆိုရင်အဲ့ဒါလူမိုက်ရှင်နေရဘယ်တော့မှမလို့ ဒီမှာရှင်နေဘယ်တော့မှမလို့ဘာဖြစ်လို့လဲဆိုတော့အဲ့ဒီ၃မျိုးဟာတကယ်တရားရှိသွားရင်တရားပြည့်စုံသွားရင်ဒီ၃မျိုးကညီသွားတာတရားမပြည့်စုံတဲ့ပုံပေါ်မှာအဲ့ဒီ၃မျိုးကညီ ਉਹ မညီဘူးဒါနအားကောင်းတယ်သီလပြည့်တယ်ဒါနနဲ့သီလအားကောင်းတယ်ဘာဝနာပြည့်တယ်ဘာဝနာအားကောင်းတယ်ဒါနသီလမရှိဘူးအဲ့ဒါမျိုးမျိုးတွေ့နေရအဲ့ဒါလိုလည်းဖြစ်နေကြ တကယ်တရားပြည့်စုံပြီဆိုရင်တရားနဲ့မကင်းတော့ဘူးလူလိမ္မာရှင်နဲ့ရောက်ပြီဆိုအဲ့ဒီ၃မျိုးကညီသွားတယ်ခရီးတော့ဒါမင်္ဂလာတရားမှာထုတ်ပြခဲ့တဲ့လူလိမ္မာရှင်မို့လေလူမိုက်နဲ့လူလိမ္မာခွဲကြကမ်းမှာအဲ့ဒါလေးပြထားတယ်ဒါပေမဲ့အဲ့ဒီလောက်နဲ့တင်လူမိုက်ဟာပြည့်စုံပြီလားဆိုတော့မပြည့်စုံဘူးဒါပေမဲ့နီးရင်လည်းပဲကြီးနိုင်မှာဒါမှလူမိုက်ဆိုတာခွဲကြလို့ပို့ပြီးတော့ပြီးပြန်မ
ဒီမှာဘုလန်းဟာနိဗ္ဗာန်သွားတဲ့လျှောက်လန်းဟာဟိုးစတုံးကဓမ္မကထာမှာစိတ်လျှောက်လန်းဆိုပြီးတော့မြည်စီမှာပြိပ္ပရာမေဃဒေသာကိုပြောခဲ့တယ်ပြောခဲ့ပေမဲ့အဲတိတ်တော်ရှင်းချင်မှရှင်းမှာပါလေအဲ့ဒီမေဃဒေသာဆိုတဲ့မြည်စီမှာပြိပ္ပရာအလေလန်းအလေလန်းတဲ့တဲ့သွားရင်ညီအမှုနိဗ္ဗာန်ကိုဆိုင်မယ်အဲ့ဒါလို့မှမဟုတ်ရင် လူတော်ထဲမှာလူလိုသူလိုပဲစကားတောက်ကနေကနဲ့သွားနေတဲ့ပုံကိုယ်တွေပျော်သလိုနေတဲ့ပုံကိုယ်တွေကာမတုခလို့ခေါ်တယ်အဲ့ဒီအစွန်းနောက်တစ်ချက်ကဟောဒီလိုနေရတာအဓိပ္ပာယ်မရှိပါဘူးကြာလာတော့ညီးငွေလာပြီတရားရဖို့အတွက်ပြင်းပြင်းထန်ထန်အားကျိုးမှန်တဲ့ကြိုးစားမှပါဉာဏ်မပါဘဲနဲ့ကြိုးစားတယ်ခန္ဓာကိုယ်ပင်မဆင်းရဲဒုက္ခတွေရောက်အတ္တကိလေသာအစွန်းအဲ့ဒီအစွန်းတစ်ဖက်ရောက်သွားရင် အဲ့ဒါလူမိုက်ပဲဒါပေမဲ့ဆက်ကြအကြည့်ရင်အဲ့ဒါလိုတွေးရအခုကိုယ့်အိမ်မှာနေတဲ့ဇာကတောက်ခါနဲ့ဒီနေ့နေစားလိုက်တောက်လိုက်ဟိုဟာလေးလုတ်ဒီဟာလေးလုတ်နေကာမတုခအစွန်ပြောသလိုနေတာရေစုံဘာမှခက်ခဲခဲခဲမရှိဘူးတောင်းနေရတော့ခက်ခဲခက်ခဲမှာပေါ့သို့တော့အနေအတွက်ကတော့ဘာမှကိုယ့်အကိုနေရထိုင်ရသွားလာပုံမှန်နေရပြန်ဘာမှမထူးကြလို့အဲ့ဒါပဲအစွန်းလေကာမတုခအစွန်း အဲ့လိုကာမတုခအစွန်းမှာတင်နေတဲ့ပုဂ္ဂိုလ်ဟာလေလူမိုက်ပဲအေးဟုတ်ပြီဒါတွေကိုစွန့်ပြီးတော့အာတဲ့ရွယ်လေးထောက်လာလို့သတိတံဝေကလေးရလာလို့တရားထုတ်မယ်ဆိုပြီးတော့ဟိုပြည့်ဒီလွားဟိုရှာဒီရှာတရားတွေအားထုတ်ကြအားထုတ်တော့ဉာဏ်မပါရင်ပင်မနဲ့စိတ်တွေလည်းပဲမကြည်လင်ဘူးစိတ်ငြိမ်ငြိမ်ငြိမ်ပဲစိတ်ဟာမအေးဘူးပြန်လွှဲမှုတွေနောင်တပူပန်မှုတွေအတိညာပညာတွေဘာမှမပါဘူး အဲ့လိုမပါဘဲနဲ့ပင်မဆင်းရဲ့ပြီးတဝဲလေလေနဲ့ဖြစ်နေရင်ပဲဆုံးလေအတ္တကိလမထအစွန်အဲ့ဒါလည်းပဲလူမိုက်ပဲဒါကြောင့်အဲ့ဒါလိုလူမိုက်ဟာနိဗ္ဗာန်နဲ့ဝေးနေတယ်နိဗ္ဗာန်နဲ့ဝေးနေတဲ့ပုဂ္ဂိုလ်တွေကိုပုဂ္ဂိုလ်ရေးရကြည့်လိုက်ရင်နိဗ္ဗာန်ဆိုတဲ့သဘောဟာတော်တော်ကြာကြာတော့ပေါ်လာလိမ့်အခုပုဂ္ဂိုလ်ရေးရကြည့်ရင်လူမိုက်ဟာနိဗ္ဗာန်နဲ့ဝေ
jiyin kama dukkha asun ne adakilamatha asun yauk ni da lu mai de kama dukkha asun ne adakilamatha asun so da alun che pyan na no ke ai do che pyan ne niya ma namuna le ta khu bo kama dukkha asun so da yee shi ma dukkha yauk sawun ni yee so da sa bo twe sha sa ra ga pyo wa da ne ne le dukkha yauk da mya da la ma mya u la mya de သာပြီးပြန်တော့လည်းပဲအစားမြားသွားရင်ဇိန်ခံတဲ့အရာဆိုတာဇိန်ခံမှာမြားသွားရင်ဒုက္ခကပြန်ရောက်တာအဲလိုဒုက္ခပြန်ရောက်တာမို့လို့ရေရှင်မှာဒုက္ခရောက်တဲ့ကိစ္စအဲရေရှင်မှာဒုက္ခရောက်တဲ့ကိစ္စကိုမမြင်ဘဲနဲ့အဲ့ဒီမှာဖက်တွဲနေတယ်ဒါကြောင့်မလို့ကာမဒုက္ခအစွန်းဘက်မှာနေတဲ့ပုဂ္ဂိုလ်လည်းပဲကိုဒုက္ခကိုရှာတဲ့ပုဂ္ဂိုလ်ကိုဒုက္ခကိုရှာတဲ့ပုဂ္ဂိုလ်ဖြစ်
ော့
Chechen Doka Yoga. Chechen Doka Yoga or Dubiosia Mlobau. Asanga can be generated at the Lode Azadi Pimole, Coco, Peman Senior, a tiny beauty, Dwari, Lari, Dencho DB, Sechia, Cosinia, Edelo Chin, a Bogu Miadi. Chechen Doka Yoga, Taleban Lumai. I don't know Lumai Muha. Could not be a neighbor to the name of the Bawar or Beroma Mayabau. The Lumaisure Chenema to the Bow de Chapoji Mimiroma Yoga Wina, the Kushi, the Yabazo, we do web PP. The Kuku Bolly, Tijo web PP. I don't know Yoga Mushi, Zad of Shawan, the Lam Shawan. Materesa, Sra, she. We don't have Madeira, she don't have Madeira, she's the Lam Shi. She did. Yoga ne Madevi me, they sajena. They sajena ajido, okay, Sala Maguazo Vido. Erelo, say Matei Nilo Sade to watch the Lam Shiuda. She did. I do Sado Doka Yau the Lam Yauda. Madeira Dane Sade or Eri Bogo over to the Nale. Maduma Madanao. Chiju, I, Eddie Bogo, Doro, Mighty Gongwa, Madame Mandia, Dane, Sare, Mighty Ludo, Mabiola. A Yetau in Tokayo met Limezra, Tauke to the Ledita. A Yetau de Duo Lumaria, Gongujare, Blue Gongule, Lumai. A Yetau de Duo Blue Viole, Lumai. Macau Mandia, Dane, Duro Shao Nainala. Kuna Gore, Madame Mandia, Dane, Machau Naimuso, Eddie Luo Blue Viole. Lumaibo, Hadro Maidale. Made Mandi Yedane, Machao Nayao. Made Mandi Yazajin Azare. Eribogo Valucole. Lumaide. Lora de Gabriola, Logama Bione Jada. Kera Solution, who, Mimido Lubo Ayala, Ro. Cole Ulara, Guago Dide. Dumia Ura Lemia. Dumia Dira Uduyare, Goletan is the Mesra Dide. Go Lumia Yoga Pita, Leduia, Gule Yoga Pita. O Nadi is Red Oka Dongu. Cozima, Shida, Leduia, Dumazima, Pinirario, Le Mier. Toto Leve, Mimiroha, Diboalio, Tueta, Vido, Diboa, Tatane, a cool legiboale, Masolo Nayu. Now gave me a Queloneza Yomazo, now Boa, Boa Gule, Combo, Due. Boa Guli le Kong in Yadi, Boa Kong le Pian Yajin Yadi. Let a Lulain Pinit at the Bawa Kuna Bioge, a Yetamaha, Doka Yome Mandi at Hane, a Yetaldo, Duo Palu Piole, Lumai. Madereza Yoga Nemreva Udureza, Uzani Rebogo, Dure Kajaro, Tikondoro Maja Gongwa, Kune Madera Isani. A good Mimido, O Nazi is red, the body of Mimido than a machine, the Duba Pinit, our Leduia. Tabi me, eh, she needed, he O Nadi, Doka Yonida, you were Masonlo Naimu, not a level PMB Lugin, it is at all, Pesin and Pianya. Kuna Uguman, a Duba. I don't, Eddie the Bogo, Yenzo Nalea. Lumaisura, they do Jaja Mobabu. Aku biarin biarin le lumai sura, kubala sura, polare. Erlo pol ni zongji ya. Dama mimiro neyo ni zin sura da wadiah le ani tua podo juzaro ma. Mahuluaro dahabe, ni lale dah, ni lale dahabe. Amire gondure wide darida, miu miu tadwa me, daga dahabe. Laude miayi juzabi lau nai ni lau nai me, daga dahabe. The Yahoo did not or Yaji and Nibane winnied a Bessinema, Lumai Sinema, Yau Nilin. Eja Dritaji. Oh, she is Hane. Eddie O Nirao Mimido to a Daneja. Coco go to a Dada Lama to a Daula, to a Dad. Hua O Viare, Kua, Eddie Boali to a Dani Dabe. And Nabia Leve, Matijin Yau. The Gama de O Nautado Ayone, you be your Boa de Coop, Lambido, Kuo Mabe
นายกก็บ่าวผิดๆใส่ชื่อมั้ยสร้าใส่บ่กูตัดไหนเหมือนกูโหมากูโหลมาไม่ย่าเองเลยเว้ยหนองบัวก้าวหมุ่นเยด้วยอายุอยู่โหมาเว้ยเอ้อโอ้ยเยด้านเนี่ยโอ้โหกูทับพี่รอโลจินเนี่ยอนาคตก็ชื่อด้านเนี่ยนอกถ้าอนาคตทับพี่รอหนองนาอุ้มแม่เฉยนี่กูลั่นพี่ตองดะเหมี่ยวเล่นอยู่ท่องญา เดี๋ยวแม่อดีตชื่อด้านเนี่ยนอกถ้าอดีตเดี๋ยวอุ้มแม่เฉยนี่မျိုးကိုထပ်ပြီးတောင်းတာမျှော်လင့်လမ်းပြီးတော့ယူကြခုနပြောတဲ့အတိုင်းပဲယောဂဖြစ်မှန်သိရတဲ့အနေနဲ့မတည့်မှန်သိရတဲ့အနေနဲ့အစာစားတဲ့ပုဂ္ဂိုလ်ကိုလူမိုက်လို့ပြောသလိုကိုကူအိုနာတဲ့ဒုက္ခရောက်နေရတဲ့အခြေအနေကိုမျက်ွယ်ပြုတ်ပြီးတော့နောက်ထပ်အဲ့ဒါလို့အိုနာတဲ့ဒုက္ခရောက်မဲ့ဘဝမျိုးတွေကို ถ้าพี่รอโลจินนี่จ้ะแล้วสิบวชเอาเลยไปตรวจตานี่จ้ะเลยโซยบาผิดนี่ล่ะหลุมไม้ผิดนี่ไอ้เราหลุมไม้ส่วนใหญ่นิพพานเนี่ยเวทนาไม่เวอยู่ล่ะเวอเด้แกนี่တော့ดาหาหลุมไม้เนี่ยปัดแต่พี่รอโหตุฎาผิดอย่างเปล่าดาวะโกอ่ะรอโกโกโกหุล่ะบีตีล่ะบีตัดล่ะบีဆိုပြီးတော့เตนั้นนี่မျိုးๆတက်สังเวรี่မျိုးๆผีปวยรี่กုံดุรี่မျိုးๆยะ သာသနာရေးဘာသာရေးကိစ္စတွေမှာဟိုရှေ့တန်းမကနောက်တန်းမကအကုန်လုံးလိုက်လျှောက်လုံနိုင်အားတက်နေကြဟုတ်လားပြီဆိုပြီးတွေ့နေကြဟိုနိဗ္ဗာန်ဆိုတဲ့တဘာဝနဲ့ထောက်ဆကြည့်လိုက်ရင်ဘယ်မှမရောက်သေးဘူးအဝေးကြီးဒီဘက်ကမ်းမှာပဲရှိသေးတယ်ဟိုဘက်ကဘယ်လို့မှမရောက်အဲ့တော့ဟိုဘက်ကရောက်ဖို့ရေးကိုဟိုဘက်ကန်းဆိုတာကိုမြင်နိုင်တော့မှာသဘောပေါက်တော့မှာသဘောမပေါက်ဖဲနဲ့လုံနေတော့လုံးလဲချ
ကိစ္စပြီးသွားကြလိမ့်မယ်အဲ့ဒီတိုင်းပဲပြီးနေကြတရားဝယ်တွေမာကြီးကြီးရိတ်သားတွေသခန်းဘွယ်တွေသွားသွားမဲ့လုံးလေးတစ်ခုမဲ့လုံးလေးတစ်ခုစကလုံးလေးတစ်ခုနေနဲ့ပဲကိစ္စပြီးသွားလက်ဆုပ်လက်ကိုင်ပြတ်ပြတ်သားသားမြင်ပြီးတော့အတိညာရှိပြီးတော့ပြန်လာတဲ့ပုံကိုလက်ချိုးရေလို့တော့ရတယ်ပြောမယ်ဆိုရင်မရှိသလောက်ကိုနည်းပါတယ် လောကမှာကလေးငယ်လေးတွေမွေးလာတဲ့ကနည်းနည်းကြီးပြင်းလာတဲ့အခါပညာသင်လို့ရရင်လူကြီးမိပါတွေကကြောင်းဖို့ပညာသင်သူတို့ရှေ့လျှောက်ရေရွက်ချက်လည်းမရှိပါဘူးဘာရည်လို့လည်းမသိပါဘူးကြောင်းတော့တက်သလားမတက်ဘူးလားတက်တယ်တဏ္ဍာန်တန်းသုံးတန်းနဲ့နောက်ဆုံးဘွဲရဘွဲရပြီးအလုပ်တွေဝင်အလုပ်တွေဝင်တော့အဲ့ဒီအလုပ်ကိုင်လေးနဲ့ပြည့်စုံကြတွေရပြီးသူတို့ဘဝနေကြဒါလောကဖြစ်စဉ်ကြောင်းတက်ရတာထုံးကံ
ကျောင်းတဲ့ရောက်နေလိုက်တဲ့ပညာတွေနဲ့အလုံးလုံးပြီးတော့သူတို့ရတဲ့ညထိုက်တာတွေကိုယူကြတယ်အဲ့ဒီတော့မှပဲသူတို့ဘဝဟာဒါပြီးသွားတော့တယ်ပဲပြောရမှာပေါ့ခုမိမိတို့လည်းပဲတရားဓမ္မလေးလာမယ်ဆိုပြီးတော့တရားစခန်းကြီးရိုက်တာတွေအခုလိုသင်တန်းတွေတက်ကြတယ်ကလေးတွေကျောင်းတက်တာနဲ့အတူတူပဲအချင်းအချင်းကြည့်ရင်ကလေးတွေဗာမတိညာမတိကျောင်းတက်နေသလိုပဲကျောင်းတက်ရုံနဲ့ကိစ္စပြီးသလား မပြီးဘူးကြောင်းတက်ပြီးတဲ့နောက်မှာလက်တွေ့လုပ်ငန်းခွင်ဝင်ရသေးတယ်လက်တွေ့လုပ်ငန်းခွင်ဝင်ပြီးတော့ရလက်ပိုင်းဆိုင်ရာမှာဒီပညာနဲ့ပြည့်စုံစရာတွေရပြီးဇာနိုင်တောင်းနိုင်မှအဲ့ရောမှာကိစ္စပြီးတာအခုလည်းပဲရိတ်တာတွေတရားစခန်းတွေသွားပြီးတော့သင်္นานတွေတရားတွေမျိုးမျိုးနာပြီးတော့အလုပ်လုပ်လက်တွေ့လက်တွေ့လုပ်ပြီးနိဗ္ဗာန်ဆိုတဲ့နောက်ဆုံးရလက်ကိုရတော့မှာကိစ္စပြီးမှာအဲ့ဒ
ဒီသွားတယ်ဆိုရင်လူရင်ရောက်လားမရောက်ဘူးအဲ့ဒီသဘောမျိုးစဉ်းစားသဘောပေါက်ပါအဲ့ဒါတော့ရေးကြည့်ပါတယ်ဒါကြောင့်မလို့ဟိုအခြေပိုင်းကတင်းတန်းတွေမှာလက်တွေ့အသုံးချဆိုတဲ့စကားလုံးလေးတစ်ခုပါခဲ့ဘူးတဲ့လက်တွေ့အသုံးချမင်္ဂလာနဲ့မေတ္တာတင်းတန်းတရားတော်များဆိုပြီးတော့အဲ့ဒီမှာဒီစကားလုံးလေးဟာအလကားထောက်တာမဟုတ်ဘူး လက်တွေ့သုံးချနိုင်တော့မှလက်တွေ့ရမှာ哦လက်တွေ့သုံးမချနိုင်တော့ဘယ်နဲ့ဟိုကြားပြောက်ဆိုရင်ဘာမှသိမ်မထူးပါဘူးသိမ်မထူးဆိုတာကအပြောအဖြစ်တော့ထူးတယ်တို့ဘယ်တင်တန်းတက်ခဲ့ပြီးပြီဘယ်စာမှုပဲဖြေခဲ့တာဘယ်မှာဘယ်လောက်ဂုံတူးတွေလဲရတယ်မရတာတွေလဲရှိတယ်ပေါ့အဲ့ဒါလို့တွေ
အမိရေတကြဘုမာအဘိဓမ္မာတို့ဝိသုရိမတ်တို့ဒီကကြတော့မနှစင်းအောင်ခဲ့ပြီးပြီအချင်းချင်းလက်ပြောနေကြဒါပြီးလဲမပြီးသေးဘူးအခုဆက်တက်သေးတဲ့ပဋ္ဌာန်းတို့ဒါကလည်းမာတိကဒါတုပ္ပထာတို့စသည်ဖြင့်မို့လေယမိုက်တို့အာအဲ့ဒါတွေလက်ပါပြီးတက်ပြီးတော့တို့ဘာတင်နေတာဘာဘလောက်ရပြီပြောအဲ့ဒါအမိတွေအမိတွေတက်လိုက်တော့ဘုသူဒ္ဒအနေအဖြစ်တော့တိုးတယ် တူတာတဲ့ဘုသူတာတိုးတယ်ပညာမဟုတ်ပညာကံကိုမရောက်သေးဘူးလူရင်းမရောက်သေးဘူးလက်တွေ့သုံးချတဲ့အပိုင်းလည်းမဟုတ်သေးဘူးလိုက်ပြီးတော့ကြောင်းတက်နေသလိုပဲစုဆောင်ချပွေနေသလိုပဲအပြောအပြင်းတော့ပြောလို့ကောင်းတယ်တို့ဘာအောင်ခဲ့ပြီးပြီဘယ်တင်တဲ့နေတက်ခဲ့ပြီးပြီအပြောအပြင်းပြောလို့ကောင်းတယ်အမိနာမတွေကြီးကြီးမားမားတတ်လို့ရ အဲ့ဒီအမိတွေနဲ့ပတ်သက်ပြီးတော့အလုပ်တွေလုပ်လို့ရတယ်ဒီအမိနဲ့ပတ်သက်တဲ့လုပ်ငန်းတစ်ခုခုပေါ့လေလုပ်လို့ရတော့ဒါတွေတင်ပြီးရင်လည်းပဲတင်နှံပြန့်ဖွင့်ရင်ကိုတင်နှံဆရာပေါ့ဆရာမပေါ့ဒီအမိတွေတတ်လို့ရဘုန်းကြီးတွေဆိုလည်းပဲစာတင်ပြီးတော့သူတို့ရထားတဲ့ဘွဲတူကုန်တူလေးတွေဟိုဇာမိုးဘွဲပြေလို့ရတဲ့ဘွဲတူရှိသလိုခံရဆိုင်ရကပြေးတဲ့ဘွဲတူရှိတယ်အဲ့တော့အဲ့လ
အလုံးများများလုံနိုင်တဲ့ပုဂ္ဂိုလ်လူဝများများမြင်တယ်နော်အလုံးများများမုန်းတယ်လုံနိုင်တဲ့ပုဂ္ဂိုလ်နာမည်ကြီးနာမည်ကြီးတော့လူများများသိလူများများမြင်တယ်ဟိုရေတဲ့ကတိရိစ္ဆာန်ကြီးငါးတွေရှိကြရေတဲ့မှာနေတဲ့တိရိစ္ဆာန်ငါးစရာငါးသေးသေးလေးလည်းရှိတယ်ငါးကြီးကြီးလည်းရှိငါးပေါက်စားလေးတွေရှိကြတယ်အလယ်လက်တွေရှိကြတယ်ဝေလငါးလို့ငါးကြီးရှိအဲ့တော့ရေတဲ့နေတဲ့ငါးဟာ သေးသေးကြီးကြီးဘာခေါ်မလဲငါးပဲတော်သူကြီးလို့အကောင်ကြီးလို့ဝေလငါးဖြစ်ဖြစ်အကောင်သေးလို့ဟိုငခုံးမလေးတွေငစင်ဆက်ကလေးတွေပဲဖြစ်ဖြစ်ဘာခေါ်လဲငါးပဲငခုလဲငါးငရန်လဲငါးပဲအခုငသလောက်လဲငါးပဲငါးငါးပါပဲအကောင်ကြီးတာနဲ့သေးတာပဲကွာအကောင်ကြီးတော့လူပုံမြင်တယ်အကောင်သေးတော့လူသိမ်းမမြင်အခုလောကမှာလဲဘွဲတူကုန်သူတွေရပြီးတော့ ကိုရှာလို့ရထားတဲ့ဘွယ်ပဲဖြစ်ဖြစ်သူများလာပေးတဲ့ဘွယ်ပဲဖြစ်ဖြစ်အလုံးတွေများများလောက်တဲ့ခါကျတော့လူတွေကအထင်ကြီးတယ်အကောင်ကြီးလားအကောင်ကြီးပဲမဲငါးဟာငါးပဲဘာမှမထူးဘူးအခုဘုန်းကြီးလောကမှာလည်းပဲနာမည်ကြီးသူကသူခေတ်ဆုံးရပဲဝိတ်ပေါ်ဘလောက်ကြီးကြီးဘလောက်လုံနိုင်လုံနိုင်ဘလောက်ပြေးနိုင်လွားနိုင်လွားနိုင်နာမည်ဘလောက်ကြီးကြီးစားဘလောက်တတ်တတ်ဘာဘွယ်ဖြစ်ဖြစ် အဲကမှာတဏိတာတွေဘီဒဇာတွေအဲကမှာသရမဇောတိကတွေဘာဘွဲပဲဖြစ်ဖြစ်သူများပေးတဲ့ဘွဲပဲဖြစ်ဖြစ်ကိုယ့်ဘကိုရှာထားတဲ့တိပိတကအဲထပ်ပြီးတော့ကြိုးစားရင်စားပြီးတကပဲဖြစ်ဖြစ်ဝီတူပဲဖြစ်ဖြစ်ဆက်နှစ်ဘွဲဖြစ်ဖြစ်ဘွဲဘလောက်ရရအကောင်ကြီးတော့ကြီးသွားတယ်ဒါပေမဲ့ပါလဲငါးဟာငါးပဲသဘောပေါက်လားအဲအဲ့ဒါဒါပေမဲ့လူတွေကအဲ့လိုမဟုတ်ဘူးအကောင်ကြီးတော့ကြောက်တယ
ဒီနေ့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 ဒ
တဲ့အဲ့တော့အခုလိုအမည်နာမမျိုးမျိုးနဲ့လောလောဆယ်ဆယ်ပြည်ပြည်လွားလွားတွေကိုလူတွေကမျက်စိနဲ့မြင်နေတဲ့အခါကျတော့ခွဲခြားမှုတွေဖြစ်ပြီးအဲ့ဒီသဘာဝမှာပဲပျော်နေကြဘာမှမထူးခြားတဲ့အခြေအနေဆိုတာသဘောမပေါက်ကြမထူးခြားတာကိုပဲထူးခြားသလိုလိုနဲ့ခွဲပလိုက်တယ်အဲ့တော့မထူးခြားတဲ့အခြေအနေဆိုရင်ခုနအစပိုင်းတော့ပြန်ပြောသလိုကိုယ်ဟာဘယ်ကနေဘလိုပုံစံနဲ့လာနေကြတယ်လဲဆိုရင်တရားတွေကိုတရားမသိသေးဘူးတရားတွေကိုမပြည့်စုံသေးဘူးကာမတုခအစွန်းခေါ်တဲ့ဒီဘက်ကပျော်မှုရွှင်မှုတွေအပိုင်းမှာလည်းပဲမစွန့်လွတ်ကြသေးဘူးစွန့်လွတ်ပြီးတော့အထုတ်ပြန်တော့လည်းအတိညာမပါတဲ့အတွက်အတ္တကိလမထပဲပြေးကပ်ပြီးဘယ်ရှင်ထဲမှာရောက်လဲလူမိုက်ရှင်ထဲဒါနတိလဘာဝနာလည်းပဲအကုန်လုံးလုံးမရောမပြည့်စုံသေးဘူး
ไม่ได้ส่งนี่แหละด้วยลุไม่ชินเนี่ยมายောက်ไอ้นี่แท้ไม้ดาก็โอมันติยะดาเนี่ยนอกถะดีอโหแล้วไม่สวดลงไหนอูนอกถะโอไม่สวดเลยเว้ยย่าเห็นอยู่จริงนี่แหละนามันติยะดาเนี่ยอนาตะคู่ชื่อยะดาเนี่ยนอกถะอนาตะคู่ย่าไม่สวดเลยเว้ยอยู่จริงนี่แหละปกโกเมียขึ้นนี่จ้ะดิเตียมาโกจောက်ละไปแม้ดิโลเตจินเตียโกผิดบ่สิแม้บวรดิโหแล้วเว้ยย่าขึ้นนี่จ้ะดิแหละไอ้တော့อโหชื่อเนี่ยอโหชา อนาชีเลเนอโหชาอเตชีเลดาเนนอกถะอเตโกทับปีเหมี่ยวมันตองดาเหมี่ยวลิ้นส่องซาย้ายยืนอยู่แม้ปกโกเมียผิดต่อจอกเบยชินเนี่ยยောက်นี่แหละหลุไม่ชินเนี่ยตลอดไม่ตาเอ้อเนี่ยปัดเสร็จพี่รอปริศาตมุปปะเจตนาတော့มาပြောแก่ปูเด้อภิธังอภิอจีสงปกโกเนี่ยอไม้สงปกโกณอู้โหပြောแก่ปี้ปี้ ဘယ်ပုဂ္ဂိုလ်ဟာအပြည့်အကြီးဆုံးလဲဆိုတော့လောကမှာအပြည့်အကြီးဆုံးပုဂ္ဂိုလ်နောက်ဆုံးတရားယုံကဘာပြစ်မှုချတေတံလူလောကမှာတေတံဟာပြစ်မှုထဲမှာအကြီးဆုံးပဲတေတံကြခံရတဲ့ပုဂ္ဂိုလ်ဟာအပြည့်အကြီးဆုံးဖြစ်သလားမဖြစ်ဘူးလားအပြည့်အကြီးဆုံးပုဂ္ဂိုလ်ဟာတေတံကြသလားမကြဘူးလားကြတယ်အပြည့်အကြီးဆုံးပုဂ္ဂိုလ်ဟာတေတံကြဒါဆိုရင်မိမိတို့ဟာစပြီးဘဝရဲ့လို့မွေးလာတဲ့အခါ
Tale. A PG on Bogori, but do my shallow Malu. The Iowa Catalida, my near clip, Tia de Go to a jar or near Domadi, who let the gent in Nainave. Roger let the gent in Nainave. Oma de Iowa, Pimu, Tinsalu, did and Chalai deca. A PG Luno did and Chalai deca. The Yame Yelly Dido, Guago, Wawa Lilly, San 90, Town 90. กูลงขึ้นน่ะเลยลงပြောขึ้นน่ะเลยပြောနိုင်ดีเด้ดูว่ามากองดีเด้ลูกပြောอ่ะมั้ยโกก็เลยจ้ะတော့เตียะแม่เฉยน้อมมาเตชาดีล่ะเตียะมาတော့เตชาดล่ะไม่เตชาอูล่ะเตชาเด้บาบิโลเตชาดล่ะเลยสรอะเปอจีมาซงปกโกขึ้นนี่ล่ะอูเอ้อตะโบป่าวอ่ะมั้ยอะเปอจีมาซงปกโกสรบวรตะคู่ยะล่ะเด้ปกโกไรนี่อะเปกก็อจีมาซงมั้ย บะดุตระตะมะตะตะตะเตียมาอีเวดาอภิจีมาซงปกโกอภิจีมาซงปกโกหาไอ้ปกโกผิดตะโลอไม้ซงปกโกจ้ะတော့เบปกโกမျိုးหาโลกมาอไม้ซงแลหลุไม้ตะกาတို့ရဲ့ထိတ်កောင်းလဲဆိုတော့ទីมาទីရဲ့ဒါနဲ့အဲ့ဒီလိုဘဝမျိုးကိုနောက်ထပ်ပြန်လိုချင်ပါတယ်ဆိုရင်အဲ့ဒီပกโกဟာမိုက်သလားမမိုက်ဘူးလားအမိုက်ဆုံးပဲ โยคะဖြစ်လို့သိမယ်မှန်းသိရတာနဲ့ဒါစားလို့သိမယ်မှန်းသိရတာနဲ့ဒါကြီးသွားစားတဲ့ပုဂ္ဂိုလ်တော်တော်မိုက်တယ်ဒီကောင်တော်တော်မိုက်တဲ့ပုဂ္ဂိုလ်မိုက်ဆုံးပုဂ္ဂိုလ်လို့ပြောသလိုအခုဘဝထိုက်ရအောင်မယ်ဆိုရင်ဝနာတိဒီဒုက္ခတွေကလာအောင်မယ်ဆိုတာကိုယ်လည်းတွေ့နေရတာနဲ့ကိုယ့်ဟာကိုယ်ပြန်ကြည့်လဲမြင်နေရတာနဲ့ဘဝကိုလည်းမဆွတ်လွတ်နိုင်နောက်ဘဝကိုလည်းပြန်ယူနေခြင်
ဟိုမှာတော့သကလုံးနဲ့ပြောတာပေါ့လေပါဠိသကလုံးနဲ့ပြောရင်ဇာတိရလာတဲ့ပုဂ္ဂိုလ်ဟာဒေရန်ကြခံပြီးသားမရဏဆိုတဲ့ကန္တမှာဆုံးသမှာမလို့အပြည့်အကြီးဆုံးပုဂ္ဂိုလ်အဲ့ဒီဇာတိကိုလိုချင်လို့ဘဝတစ်ခုရအောင်ကံနေပြုလုပ်ပြီးရအောင်ယူလိုက်တဲ့ပုဂ္ဂိုလ်ဟာအပြည့်အကြီးဆုံးပုဂ္ဂိုလ်အမိုက်ဆုံးပုဂ္ဂိုလ်အမိုက်ဆုံးပုဂ္ဂိုလ်နဲ့အပြည့်အကြီးဆုံးပုဂ္
ဝါဒီလာတဲ့အခါမှာအပြည့်ကြီးမာဆုံးပုဂ္ဂိုလ်ဖြစ်သွားရှာတယ်။ခဲအဲ့တော့အဲ့ဒီသဘောတရားလေးတွေကိုလည်းသင်ခြင်းပြီးတော့အခုလူမိုက်ဆိုတဲ့ခန္ဓာတွေကိုထုတ်ဖော်တဲ့အခါမှာနည်းနည်းတော့ပေါ်လာပါပြီ။ခဲဒီတဲ့ရှေ့တိုးပြီးတော့လူမိုက်ရဲ့သဘာဝကိုထပ်ကြည့်မယ်။အခုကတော့ဇာတုံးပေတုံးနဲ့လောကဇာတုံးပေတုံးနဲ့ဖြစ်စဉ်နဲ့ကြည့်ပြီးတော့ ธรรมเสียญาณีโดเมงละเตียรโดนี่เนี่ยไอ้อะไรเนี่ยท้าวซะพี่รอจี้ดาบาเล็ดด้วยมาเล็ดด้วยเล็ดด้วยกันดามาหลุไม้ดิหาบะโลเมียผิดหนีจาดะเลหลุไม้ดิบะโลผิดหนีจาดะเลตลอดจี้ซันหลุไม้ဆိုတဲ့ตဘောเตียหาหลุไม้มาปัญญาญาณแล้วไม่ใช่บ่าว
अमारी ले मिशी बाव भामा जोजा आठों मुले मिशी लुमाई हाँ नेदादलो नीरा नेदादलो नीरे अदीन्या आपने ले मिशी वो न्ये ले मन्ये न्या अमारी शी ले लुमाई थोड़ा दुए बुला इन्द्रे याया ने नीरे लुमाई थोड़ा मिशी बाव हाँ दुए इरे जो बियोरो बियोजा दीरे दो दो लुमाई जोरे तो बावा पेरो मा मन्ये यू แกไอ้รอเย็นหมู่ตะคู่กูจุลนหาได้หลุไม้เดียวหาสึกกนาเหงิ่มหมู่ไม่อยากบ่ดูตามหมู่เว็บเปียเปียโคหมู่เว็บเปียวันหมู่เว็บเปียถ้าซะลุ้งจริงหลุไม้เนี่ยตะบาวะทุ่งจี้ได้คามาหลุไม้ดิหาเหงิ่มแต่หมู่ไม่ใช่ผู้สร้าตั้วด้วยอ่ะเหงิ่มแต่หมู่ไม่ใช่เองเป๋ซีนเนี่ยมาหลุไม้ซีนเนี่ยมาหลุไม้ดิเนี่ยตะบาวะดิไม่เหงิ่มลุ้งๆๆๆๆๆเนี่ย လုံးရှားနေကြလူမိုက်ဟာစိတ်တည်ငြိမ်မှုအေးချမ်းမှုဘယ်တော့မှမရဘူးရှိလည်းမရှိစိတ်အမြဲတမ်းလုံးရှားတယ်စိတ်တွေပူလောင်နေတယ်စိတ်တွေလုံးရှားနေတယ်လူမိုက်တွေရဲ့တဘာဝစိတ်ကပူလောင်စိတ်ကလုံးရှားတော့စိတ်ကြောင့်ဖြစ်တဲ့ရုပ်တွေဟာလည်းပဲတစ်ချက်မှအငြိမ်မရကြ ยันพิจารณ์ลุไม้เนี่ยโยโย่อีซีซีနေတဲ့လူเนี่ยยันဖြစ်ရင်ဘသူကလက်တွေ့လဲလူမိုက်လက်တွေ့တယ်ဖြစ်ကြည့်ကိုကอีซีနေတဲ့ပုံကိုလူမိုက်เนี่ยသွားยันဖြစ်ကြည့်သူ့လက်ကသိညံတာသူကတွေ့တယ်ခဲတော့လူမိုက်ဆိုတာငြိမ်သလားမငြိမ်ဘူးလားမငြိမ်ဘူးမြန်တယ်တွေ့တယ်အဲ့ဒါလူမိုက်ပဲ အဲ့ဒါသဘောပေါက်ကြည့်နော်အဲ့ဒီလူမိုက်ရဲ့ဆန့်ကျင်ဘက်ဟိုဘက်ကနိဗ္ဗာန်ပြန်ဖို့ယူရမှာလူမိုက်ဆိုတာမငြိမ်ဘူးတွေ့တယ်သူကတွေ့တယ်ဆိုတော့ဘဝအနေနဲ့နည်းနည်းလေးပြန်ပိုင်းကြည့်မယ်လူကြီးနဲ့လူငယ်ဒီဘယ်သူကတွေ့ပြီးတော့ဘယ်သူကလေးတယ်လူငယ်ကတွေ့ပြီးတော့လူကြီးကလေးတယ် ถ้าเจอลูกจีเนี่ยลุงเหงมาไม้เยเฮ้ဆိုရှင်ပြီးတော့ไม้เยเฮ้ဆိုရင်ဘယ်သူ့ကိုလူไม้လို့ပိုပြောတင်တယ်လဲလူငယ်ကိုပိုပြောတင်လူကြီးတွေအားသာသဘောတူသလားတူတယ်လူငယ်တွေကိုကြည့်ပြီးဒီကောင်းနေတော်တော်ไม้တာပဲတကြံတွင်အခါမှာလူငယ်တွေမူးကြယူကြပြောကြပါကြသူတို့လူလိမ်မှာရှင်နေတဲ့ထက်လားလူไม้ရှင်နေတဲ့ထက်တကြံဖက်တဲ့ကောင်ကငြိမ်ငြိမ်တက်တက်နဲ့ကုတ်ကုတ်လေး အင်းဒြေရရနဲ့သွားသလားအော်ဟေခုံပေါက်ပြောချင်ရပြောဆိုချင်ရဆိုလှုပ်ချင်ရလှုပ်အဲ့ဒါလို့လှုပ်သလားတရားစင်သားကြီးငြိမ်ငြိမ်တက်တက်လားစူးစူးပူပူလားအဲ့ဒီဟာဘသူပြောလဲလူငယ်တွေပြောတာလူကြီးတွေမပြောပါဘူးဒါဆိုရင်လူကြီးတွေဟာလူငယ်တွေကိုဝယ်ရှင်းနေထဲ့လဲလူမိုက်ကြီးလူမိုက်ဆိုတာဘယ်လိုလူမျိုးလဲတွေ့တယ်လေငြိမ်ငြိမ်တက်တက်မနေရင် လူမိုက်ပဲဟိုဆက်ဆက်ဆက်ဒီဆက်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 တစ်ချက်မှငြိမ်မနေကြရှာအဲ့တော့လူငယ်တွေဆိုတာကထုံးစံအတိုင်းငြိမ်သလားမငြိမ်ဘူးလားမငြိမ်မှုအခုခေတ်မှာကြည့်အပြင်ဘက်ကိုကြည့်လိုက်ရင်တော်တော်တိတာအခုလူငယ်ဆိုတာကအလကားနေရင်းနဲ့ပါးစပ်ကအတန်ထွက်နေတာအတန်ထွက်အတန်ထွက်တော့သူ့စိတ်ကပါတာဟုတ်အတန်တွေမကပါဘူးခေါင်းတွေလက်တွေကပါပါတယ် ငြိမ်လားမငြိမ်ဘူးလားမငြိမ်ဘူးဟိုတော့ကဆရာတော်ကြီးတပါးပေါ်အသက်ကြီးနေပါပြီတောပမှာတချင်းကြီးတွေကြိုက်ဒါတချင်းကြီးကြိုက်တော့တချင်းကြီးလေးတွေဖွင့်ပြီးနားထောင်တော့ခန့်ငယ်ငယ်ဦးစင်းတွေကပြောတယ်ဘိုးကြီးဆရာတော်ကြီးတရားဆရာတော်ကြီးတချင်းကလည်းပြင်းစရာကြီးဆိုတော့မင်းတို့တော်တော်မိုက်တဲ့ကောင်နဲ့တလောက်အရသာရှိတာဆိုပဲနော်ရှေ့တချင်းကြီးဆိုတော့အေးသလားမအေးဘူးလားအေးတယ်ဟိုရှေ့ရဆိုရင်
ကျောင်းသားကြီးလို့ညီနေနော်အဲ့ဒါပေမဲ့လူငယ်တွေကြတော့အခုခေတ်မှာဘယ်တခြင်းမျိုးကြိုက်လဲအခုပေါ်နေကြတာရှုပ်ရှက်ခတ်နေတာနားမလဲနိုင်လောက်အောင်ဆိုတဲ့တခြင်းသူတို့ကြိုက်တယ်နားမလဲနိုင်လောက်အောင်ဆိုတဲ့ဆိုတာမြန်လို့လားမမြန်လို့လားမြန်တော့နားလေသေးလားနားမလဲဘူးအဲ့လိုနားမလဲတဲ့ဟာသူတို့ကြိုက်ကြတယ်ဒါကြောင့်ဘုန်းကြီးတွေတကပြောဘူးတယ်ဓမ္မဂရိကတွေလည်းနားမလဲနိုင်လောက်အောင်ပြောတယ
น้ำเลยไหนน้องห้อยลูเรียใจเดียร์เลยน้ำเลยของพี่ลูเรียไม่ใจอยู่เลยคิดกาลาอุจิบีรอกูเกี่ยมาอะไรลูกพี่นี่เลยได้ยินอ่ะเนาะน้ำเลยทำไมแม่ลุงเอรียใจตัวเราสองคนเนี่ยมึงก็อุปสรรคสองคนเนี่ยมึงก็ลูกอะไรเชื่อเชื่อขันนี่ละจวนยาเรามาตัวจีบีนอเลยเว้ยไอ้ลำเบรีมาตัวยาสโลนี่ยีเร่ขามาสโลนี่ยูยูเอาไว้หนูเลี้ยงเราหนูเนี่ยยีรามหัว ตัวสกุลนี้อาดาวมันนี่ถ้วยโฮช่วงเด็ดเนี่ยเชื่อเชื่อขันนี่ละเรื่องบุล่ะอะไรเงยน่าละมันเงยน่าละมันเงยมูไอ้รอมันเงยนี่แต่บ่าวดีลูจีลาลุงเอล่ะลุงเอลูจีเดียลุงเอเรียวบาบิโอเลยลุงไม่ดีลูบิโอจ้ะยี่ห้อมันเงยยังไม่เชื่อเนี่ยยาวลุงไม่เชื่อเนี่ยยาวเก๋ถ้าเลี้ยวปงพอบีดอจี ไอ้มันยังมุ่ยสั่งจีนไปยังได้มุ่ยในบ้านเราเบี้ยวจริงหรอลุงเอรีฮะลุงไม่ดีสิหรอลุงไม่ดีในบ้านเราเวลาเราไม่อยู่ละยังมุ่ยไปแล้วข้ามาไม่อยู่ลุงเอรีมายังมุ่ยยังมุ่ยไปแล้วมาไม่อยู่อะไรในบ้านเราเวลาเราสูรุระแกไอ้ดอตัวลูกชายนี่เรื่องเชนีโอจีสันเนี่ยลูกชายนี่เรื่องเชนีจีโร่แต่เราต้องลูกชายนี่ละ เมื่อสิ่งนี้จีไรดอบาดูยาเลยตัวปงจามีอ่ะบาลีโลกย้อนรูปายุโมเซโมน่าท่องจีไรดออัตนาไอ้ที่นักคุปรูปายุเนี่ยตาดายองโคเรอเซเนอัตนานักคุโอถ้าใครมันน่ารังหัวลูกชายเนี่ยดีตัวดีเยอะดีเยอะปงเนี่ยอัตนาเนี่ยดีลูกชายดาฮะบาลีโลกลูกชายดาเลย สิ่งก็ลูกชายเราสิ่งยังนี่เรื่องปกติเลดี้ประสาทเดี๋ยวเราบ้ามละมันเราอู้เลดี้ประสาทเดี๋ยวเราเดือดร้อนก็เบียร์นี่ละสิ่งก็นี่ละเราโยชินลูกพี่เราเลิกกับโยชินลูกเราก็สิ่งป่าเร่สิ่งมาบ้าเวเนี่ยเลี้ยงเอาตัวได้สิละไม่ใช่ว่าอู้สิ่งมาบ้าเวเนี่ยประสาทก็พี่เราได้สิละไม่ใช่อู้ที่เราลุงเอรีฮะ แต่เราต้องดูเรื่องเล็ดเล็ดเดียวประสาทเดียวลูกชายนี่ละบาลูกชายเลยใส่ลูกชายเลยตมารีมิชิลูไม่หาเพื่อท้อขามาไม่ยังมุ่งมันยังมุ่งตมารีมิชิบุษราอะไรพี่เจน่ะตมารีมิชิยังยังมุ่งไปกูมันเล่นไหนกูเพื่อกูเรียมาพี่นี่เลยลูไม่เดียมาลูไม่เดียแต่บ่าวว่าพอเรียนเอาทั่วจีโร่เป็นมาตัวดุ่ยเลยลุงเอรีมาตัวดุ่ยตัวเดียเช่นตันสุดเลย อายุนักคู่เนี่ยดิแม่ตัวเราโก้ลูกชายนี่บิดูเรื่อยใส่ดีฮะใส่ดีด่าลูกชายบิดอ่ะอะไรมาเว่เชิงกูเนี่ยจ้ะอะไรลูกพ่อกูมีเอเจ้ามุตัวพี่เล็กทำลายเล็กมังค์ละแต่ยามมันลูอัตนาเราไม่จ้าเจียวลูกไม่ได้สั่งในบ้านสก้าลูน่าขายเสียงตอนนี้มาลูกชายนี่เรื่อยพ่อกูมีดียังจะมุ่งมั่นเรื่อยด้วยในบ้านเนี่ยวุ่นเรื่อย ลูไม่มีแกเราจะรู้ใช่ไหมลุงเอรีเราหอบบาบีลุงเอรีเนี่ยตัววาวจีบีโร่เนี่ยมุ่งในบางวันมีเงินเอาลุงเอรีเนี่ยตัววาวลูเป้ลูจีเดมาเลยเว้ตัวรู้ใจเดเส้นตันมาหอบไปเม่กูใจเดเส้นตันชีดลาไม่ใช่หรอชีดกูใจเดเส้นตันเนี่ยมาใส่ลูกชายเม่ส่วนใหญ่ใส่เงินเอาไว้ส่วนใหญ่เอรีลูจีฮาเลยเว้ อามีจ้าดอดาลูจีบ้าแต่พอว่าเป็นจีดอดลุงเอรีเนี่ยเวแต่ถ้าเทจ้าดลามจะเอาละลุงเอรีลูมีโอเคตัวดาเวดีนี้ยามาใส่มาลูกชาบีเม่คุณยาจ้าดอใส่ลูกชายดีเส้นเนี่ยดีอัตนามาใส่มาลูกชาบีเม่คุณเอาเสียดอยี่จะเชิงจีจ้าดลูเอรีเส้นดามาใส่ลูกชาเม่ส่วนใหญ่มันยังอยู่ส่วนใหญ่ป้าปงจันเทตัวลุงไม่ปงจันเทตัวดาเว แกไอ้ดอทว่าเดียไม่หายเบี้ยวเลยมันก็มองคุณทว่าเดียลีว์ไปไม่ไหนไหนคุณยาทาราลีว์วิบันจีทว่าอีดีทว่าอีดีเสดวารออกมาเขยิมมาเรื่อยๆทว่าเดียฮะปอลุ่นลามาแต่ท้ายเนี่ยเบี้ยวเลยแบบไม่ยาวคุณเบี้ยวกันเลยเท่ามาในบันดีมีมีดูเนี่ยป้าจังวิกว่านี่เดี๋ยวส่วนใหญ่ป้าร่าส่วนใหญ่สกุลอย่างผู้เป็นกันที่เป็นกันลูกพี่ ก็ว่าดีไปกันผู้ลองเลิกชาเรียบมาเนี่ยเลยในบางอาหูไปกันยังยังมุอวยยี่ก็ยังในไทยเลิกกันมุเรียฮะ
နေရုံနေစဉ်တိုင်းနေနေကြတယ်နေရုံနေစဉ်တိုင်းနေတော့ဘယ်ဆုံးပဲကတ်တယ်ကာမတုခအဆုံးပြောသလိုသာနေကြတာဟုတ်စကားတောက်ခါနဲ့အခုလိုတရားစကားလေးနားထောင်နေချိန်လေးတာနည်းနည်းငြင်းငြင်းဆိုင်ဆိုင်ရှိတာပြန်ရောက်သွားသားနဲ့သမီးနဲ့မြင်းနဲ့မြင်းနဲ့ဟောကြားခဲ့ကြပြောကြဆိုကြစားကြတောက်ကြပြန်ပြီးတော့လှုပ်ရှားတဲ့ဘိုင်ကိုပြန်ရောက်သွားအဲဒီတော့နေရုံနေစဉ်ဘိုင်ဟာဘယ်တော့ခါမှမငြိမ်
ဒီမိုက်ရှင်နဲ့ရောက်အဲ့ဒါလေးသဘောပေါအောင်ပထမဦးဆုံးကြည့်မိမိတို့ရဲ့နေထိုင်ပြမှုပုံနဲ့နိဗ္ဗာန်ရဲ့တဘာဝနဲ့ဟာဆန့်ကျင်နေကြသဘောတရားချင်းမတူကြဘူးသဘောတရားချင်းမတူတဲ့အချက်မို့လို့နားလေသဘောပေါက်ဖို့ခဲရင်သွားတယ်ဒါရောနိဗ္ဗာန်နဲ့ဝေးတဲ့ပုဂ္ဂိုလ်များကြတော့လူမိုက်နဲ့တိရစ္ဆာန်ဟာနိဗ္ဗာန်နဲ့ဝေးပါတယ်တိရစ္ဆာန်ဘလောက်ပြောပြောနားလေသလားနားမလဲပါဘ
ကိုယ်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 
thong thai ni de phin ni de na ni de so yin na a da lu be mae tarisan ni ye tabawa lo be phin ni dat de da yaw ma lo aku nibban chang ko pyo de a kha ma nibban ne we de poggo myo ma phit ao aku pyo de ha o le sin sa sin jin pi do tabaw paw chou sa da ma a di nyan to pi do नाले तो बहुत बाम मुड़े पोला मां प्योबी तीन लोलो ने प्यान में तो आये ले बे चीज़ में याव बाव नो ना उनका नियो नियो ने डायमेंड नियो कुना प्यो दलो दा नियो लो वाले नहीं बने वे वाले ये रोटी इसे देखो ने ने मटा भी कुमा मिल लाव बो प्यान मिलो सेंसा था นี่บ่ฮะเออโหลสิไปมีปုံพอไล่ยินนอกไปเนาะตบอปอกตัวมาบ่เออนี่บ่ตบอบ่ปอกยินนี่บ่ฮะกวยนี่เลยแมะสะกะลงตะคู่แม่ลงตะคู่อณีเนี่ยเป้ชื่อนี่เลยแมะอะคูกิกะลูกเรียใจโกไล่พี่รอแม่ลงไปจ้ะเตียบวยนี่แหละเมียวๆแม่ลงไปดาเว้ยเตียบวยนี่ตัวจี้ยอยๆเตียบวยตะคู่มาไม่ชื่อบาเตียบวยนี่ด้วยอ่ะอะทุเตียบวยนี่ธรรมละสอนนี่อ่า มามวยนี่เตียบวยนี่อึ้งแช่ขัดนี่ล่ะเว้ยเตียบวยอ่ะแหละเตียบวยเตียบวยบ่อยู่ๆตาๆลุกออกล่ะบ่ฮู้ไอ้มามาอธุเตียบวยสรุปแท้ดิ่นิพพานหยอกจองซะรอโหเตียก็တော့นิพพานหยอกจองมาเว้ยตลอดปုံสันจ้ะတော့ตบาวะเนี่ยจี้ไล่တော့นิพพานหยอกจองบ่ฮู้ตราผิดนี่ล่ะด้วยอ่ะเจ้าญาမျိုးๆสรุปอาชิง ดาลีเมียนပြီးတော့စိတ်ကလှုပ်ရှားသွားမှာပါကောင်းလို့ကောင်းလို့ ਨੇ ဟိုကလည်းမက်လုံးပေးထားတဲ့စကလုံးလေးဒါလေးရခြင်းじゃအခုမျိုးမျိုးတွင်じゃမက်လုံးမှာဘုရားကာယဘုရားဘုခီးစင်အောင်ကန်ဆမ်းမဲ့ဖောက်တယ်လို့ပါလို့ကြားတယ်ဟုတ်လားကြားဘူးလားအဲအဲ့ဒါဘယ်မှာဖောက်တာလဲတရားဘုရားမှာဖောက်တယ်မလားအဲအဲ့ဒါဘာခေါ်လဲမက်လုံးခေါ်တယ်နိဗ္ဗာန်ဆိုတဲ့စကလုံးနဲ့ခေါ်လို့မရဘူးနိဗ္ဗာန
ကျင်လေးတွေအဘောနိဗ္ဗာန်ကိုနားမလဲရင်ဘာဖြစ်မလဲနိဗ္ဗာန်ဟာကိုယ်ရဲ့နေလိမ့်မယ်ဘယ်တော့မှမပေါ်လာပါဘူးနားမလဲဘဲနဲ့ပေါ်လာတဲ့ဆိုတဲ့အခြေအနေမျိုးဟာမရှိပါဘူးနိဗ္ဗာန်နားမလဲနိဗ္ဗာန်ကိုယ်ရဲ့လိမ့်မယ်ဒါတော့သကလုံးအနေနဲ့မက်လုံးအနေနဲ့ပဲရှိပြီးတော့သဘောတရားလုံးဝပျောက်နေတယ်အခုပြောခဲ့တာလေးတွေမှတ်ပြီးတော့မနက်မှန်ကြမှာပဲထပ်ပြီးဆက်ကြမယ်များများပြောလို့လည်းမရဘူးခက်
ခဲ့တဲ့ရနည်းနည်းချင်းပြောပြီးတော့အဲ့ဒါလေးကိုကိုယ့်ကိုယ်လည်းပြန်ပြီးမေးကြမြန်ကြပြောကြဆိုကြအချင်းချင်းပေါ့ဒီသဘောတရားဘယ်လိုလဲကိုယ့်ကိုယ်ကိုယ်လည်းပြန်ဝေဖန်ကြည့်အဲ့လိုကြည့်တော့မှကိုရောက်နေရနေတဲ့အချိန်တွေကိုတွေးလိုက်ကိုယက်တည်နေတဲ့အချိန်တွေအမှန်မှန်တော့အသောအကောင်းတော့အဲ့ဒါလေးတွေပေါ်လာလိမ့်ဒီနေ့ပြောခဲ့တဲ့အထက်မှာနိဗ္ဗာန်တရားယူလို့မရတော့ဆန့်ကျင်ဘ
No? A gong ma gong yin, a gong ma gong mu so de, a little sanjin bako, you the lo. Ulong lo jamu di baga, sin na ni bama, lo jam might need at the body. Never net sanjin bet. No, di the bogo, yam yam bian lay yin, never so de, the bozura, bola bali meto jaja. แล้วอยู่ไอ้โลสัจจินไปอยู่ว่าได้ฉินนี่แล้วนาแล้วเปลี่ยนสิ้นซาถาจาบ่ไอ้โลทีนี้เราจะมาไปทาบีพระพุทธเจ้ามาไปเสร็จจาบ่พุทธะทานนั้นสีรันไตตะดูพุทธะทานนั้นสีรันไตตะดูพุทธะทานนั้นสีรันไตตะดูสาธุสาธุ